ຜູ້ຊົມຄັບ ສະຫວັດດີຄັບທຸກຄົນ. ວັນນີ້ບ່າວແຈັບເອງຈະມາສອບຖາມບ່າວອິວເນາະ ນ້ອງຊາຍບ່າວຕົ້ນ ກໍເປັນນ້ອງຊາຍບ່າວແຈັບເໝືອນກັນແຫຼະ ກໍໄດ້ຮັບຂ່າວຄາວໄມ່ຄ່ອຍດີສຳລັບພີ່ຊາຍຢ່າງຜົມນະ ໄດ້ຂ່າວວ່ານ້ອງນີ້ອາດນອກลู่ນອກທາງນະຄັບທຸກຄົນ. ວັນນີ້ຈະມາຖາມບ່າວອິວເນາະ ຜົມຂໍອະນຸຍາດສື່ສານເປັນພາສາລາວແລ້ວກັນນະຄັບຜົມ. ເປັນຈັ່ງໃດນ້ອງອິວ ສະບາຍດີ ສະບາຍດີກ່ອນ. ສະບາຍດີ ສະບາຍດີເນາະ. ກໍຄືວ່າເກີດຫຍັງຂຶ້ນເນາະ ເກີດຫຍັງຂຶ້ນໃນຊີວິດຊ່ວງປະມານ 2-3 ອາທິດຜ່ານໆມານີ້ ອ້າຍໄດ້ຂ່າວຢູ່ ມັນເກີດຫຍັງຂຶ້ນລະຫວ່າງຄອບຄົວ? ໂອ້ໂຫ ໄປຕິດສາວຫັ້ນບໍ? ໄປຕິດສາວບໍ? ນອກลู่ນອກທາງ ເດີນນອກลู่ນອກທາງແມ່ນບໍ່? ໂອ້ຍ ໄປແລ້ວ ຫວ່າງ 10 ກວ່າມື້. ເຫດຜົນໃດຈັ່ງຕິດຜູ້ສາວນີ້ ເກີດຕິດຈາກໃສ? ເປັນນິໄສຂອງເຮົາຫັ້ນແຫຼະ. ເປັນນິໄສ. ຄືໝາຍເຖິງວ່າຫາພໍ້ຜູ້ສາວໃນໃສ? ໃນຕອກ ໃນຕອກ ແບບເຮົາຄຸຍຊຸມື້ ຊຸມື້ ຊຸມື້. ມັນເປັນ ເຂົາເອີ້ນຫຍັງ ມັນເປັນຄວາມຫຼົງບໍ? ແມ່ນໆໆ ມັນຫຼົງ. ໄດ້ຈີບເຂົາບໍ່ ຫຼືວ່າຈັ່ງໃດ? ໄດ້ຕົກລົງປົງໃຈຈີບກັນບໍ່ ຫຼືຈັ່ງໃດ? ຈີບເຂົານີ້ແຫຼະ ຕອນແລກກໍຈີບແຫຼະ ຈີບ. ເຂົາບໍ່ຮູ້ບໍ່ເຮົາມີເມຍ? ຮະ? ເຂົາບໍ່ຮູ້ບໍ່ເຮົາມີເມຍ? ເຂົາບໍ່ຮູ້. ເພາະເຮົາຂີ້ຕົວະແມ່ນບໍ່? ແມ່ນ ເຮົາຂີ້ຕົວະ. ແລ້ວ ນະ ຕອນຈີບນີ້ເມຍເຫັນບໍ່ ຫຼືບໍ່ໄດ້ເຫັນ? ບໍ່ເຫັນ ເມຍບໍ່ເຫັນ ເມຍ ບໍ່ເຫັນ. ອໍ ເມຍຢູ່ບ້ານ. ແມ່ນ. ດ້ວຍຄິດແນວໃດຈັ່ງເຮັດແບບນີ້? ດ້ວຍອາລົມ ດ້ວຍຄວາມຄື້ນເຄລງບໍ່ ຫຼືຈັ່ງໃດ? ມັນຈັກ ມັນຄິດແບບຄຸຍ ແຕ່ແລກກໍວ່າຈະຄຸຍຫຼິ້ນໆຫັ້ນແຫຼະ. ຕອນນີ້ນ້ອງອິວອາຍຸເທົ່າໃດ? ຕອນນີ້ອາຍຸເທົ່າໃດ? ອາຍຸ 29 ແລ້ວ. 29 ຖືວ່າແມ່ນເດັກນ້ອຍແລ້ວເນາະ. ແມ່ນໆ. ຄືການສ້າງຄອບຄົວມານີ້ຈັກປີແລ້ວ ຢູ່ກັບນ້ອງມານີ້? ຢູ່ກັບເມຍຫັ້ນບໍ? ປະມານ 8 ປີ. 8 ປີ ແມ່ນ ກໍຖືວ່າບໍ່ໜ້ອຍ. ລູກຈັກປີແລ້ວລູກອະ? ລູກ 6 ປີແລ້ວ. 6 ຂວບ ລູກ 6 ຂວບ ຖືວ່າ 6 ຂວບ. ມັນເກີດເລື່ອງແບບນີ້ຂຶ້ນແລ້ວ ເມຍຮູ້ບໍ່? ຫື? ເມຍຮູ້ບໍ່? ຮູ້ແລ້ວເມຍເນາະ. ນັ້ນ ລາວກໍຮູ້ແລ້ວເນາະ. ພໍເມຍຮູ້ແລ້ວເມຍເຮັດຈັ່ງໃດບັດນີ້? ຮ້າຍແລ້ວເນາະ. ຮ້າຍ. ເຂົາຢາກຖິ້ມໝົດແລ້ວບັດນີ້. ຫັ້ນ ເຂົາຢາກປະເຮົາ. ແມ່ນ. ເຂົາຢາກເລີກກັບເຮົາ. ແມ່ນ ເຂົາບໍ່ເອົາເຮົາແລ້ວບັດນີ້. ຫັ້ນ ພໍມັນເກີດແບບນີ້ຂຶ້ນ ອ້າຍຖາມຄວາມຮູ້ສຶກເລີຍ ຮູ້ສຶກຜິດກັບເມຍຢູ່ບໍ່? ຮູ້ສຶກຜິດແລ້ວ. ຮູ້ສຶກຜິດແມ່ນບໍ່? ໂອ້ຍ ຮູ້ສຶກຜິດວ່າເຮົານີ້ເຮັດຜິດ. ອ້າຍຢາກຖາມຍ້ອນກັບໄປວ່າ ຕອນໂຕຈີບນ້ອງຫຍັງເກາະ ເມຍຊື່ນ້ອງ ຮະ? ນ້ອງຫຍັງເກາະ ຊື່ເມຍຊື່ຫຍັງເກາະ? ສາວມຸ້ຍ. ຊື່ນ້ອງມຸ້ຍນີ້ ຕອນຈີບນ້ອງມຸ້ຍນີ້ ຕອນຢາກໄດ້ເຂົາມາເປັນຄອບຄົວນີ້ ເວົ້າແນວໃດກັບເຂົາ? ເວົ້າດີແຫຼະ. ເວົ້າດີ. ແມ່ນ. ຊິດູແລເຂົາບໍ່? ຊິເບິ່ງແຍງເຂົາບໍ່? ເອີ ຊິຮັກແຕ່ເຈົ້າຜູ້ດຽວ. ຊິບໍ່ນອກໃຈຫັ້ນນະ ຄັນໄດ້ຄົບຫັ້ນນະ. ກໍຄືເຮົາແບບວ່າໃຫ້ຄວາມຫວັງເຂົາເຕັມທີ່. ແມ່ນ. ໝັ້ນໃຈວ່າເຮົານີ້ເປັນຫົວໜ້າຄອບຄົວໃຫ້ໄດ້. ແມ່ນ. ແຕ່ວ່າຢູ່ມາວັນໜຶ່ງ ພໍເວລາຜ່ານໄປແມ່ນບໍ່? ເຮົາກໍເກີດຄວາມຮູ້ສຶກວ່າຢາກ ພໍເຫັນສິ່ງອື່ນໃໝ່ ມັນຕື່ນເຕັ້ນກັບຄວາມຮູ້ສຶກ. ແມ່ນ ຕື່ນເຕັ້ນ ແມ່ນ. ກໍຫຼາຍແລ້ວໃດ໋ ບໍ່ໄດ້ແບບ ຕະກີ້ກໍບໍ່ໄດ້ຄິດແບບວ່າຊິຄຸຍຜູ້ຊາຍຜູ້ສາວເດ້. ເຮົາຫຼົງລືມໄປບໍ່ກັບຄຳສັນຍາທີ່ເຮົາເຄີຍໄວ້ໃຫ້ກັບເມຍ? ເຮົາຫຼົງລືມມັນໄປບໍ່? ມັນລືມ ມັນອັນນັ້ນໄປຫັ້ນນະ. ມັນແລ້ວມັນກໍຄິດໄດ້. ຄືຈົນເກີດຜົນກະທົບບໍ່ ຈຶ່ງຮູ້ສຶກຄິດໄດ້? ແມ່ນ ຄິດໄດ້. ບັດນີ້ນະ ບໍ່ສອນນຳຜູ້ຊາຍຜູ້ສາວແລ້ວດຽວນີ້ນະ. ດຽວນີ້ໄດ໋. ແມ່ນ ເວົ້າ. ແລ້ວຜູ້ສາວຄົນນັ້ນເດ ອ້າຍຖາມ ຜູ້ສາວຄົນທີ່ໂຕຕິດຫັ້ນ ຕິດຈາກທາງແອັບດຳຫັ້ນ ຄືເຂົາກໍຮູ້ແລ້ວບໍ່ວ່າຕອນນີ້ວ່າໂຕມີເມຍ? ຮູ້ແລ້ວ. ບອກເຂົາແລ້ວ? ແມ່ນ ບອກແລ້ວ. ຄືອ້າຍເຫັນໃນໂພສໂພສໜຶ່ງຂອງ ນະ ວັນນັ້ນນະ ໂທໄປຖາມໝູ່ເລີຍວ່າ ໂພສໂພສໜຶ່ງວ່າ ເຖິງຂັ້ນແບບວ່າຜູ້ຍິງຂອງໂຕນີ້ທັກໄປຫານ້ອງມຸ້ຍເລີຍ. ແມ່ນໆໆ. ໂອ້ ຖືວ່າໃຈເຖິງຂະໜາດຄົນນັ້ນ. ແມ່ນ. ເຂົາທັກໄປດ້ວຍເຫດຜົນໃດ? ດ້ວຍເຫດຜົນໃດ? ເຂົາຄິດວ່ານ້ອງມຸ້ຍເປັນແຟນຊື່ໆບໍ່? ບໍ່ຮູ້ນຳເຂົາຄືກັນ ອັນນີ້ກໍໄດ້. ເຂົາທັກໄປຫາ. ແລ້ວພໍມັນເກີດແບບນີ້ຂຶ້ນໜຶ່ງເລີຍ ນອກຈາກເມຍແລ້ວ ຮູ້ສຶກອາຍແກ່ລູກແດ່ບໍ່? ຮະ? ເຮົາເປັນພໍ່ຄົນນີ້ຮູ້ສຶກອາຍລູກຢູ່ບໍ່? ໂອ້ຍ ຮູ້ສຶກຜິດແລ້ວຂ້ອຍກໍໄດ້. ແມ່ນ ຮູ້ສຶກຜິດທຸກຢ່າງແຫຼະ ຍອມຮັບທຸກຢ່າງ. ຄລິບນີ້ອ້າຍບໍ່ໄດ້ມາເພື່ອປະຈານໂຕນະ ແຕ່ອ້າຍມາເພື່ອສອນ ສອນໃນນາມນ້ອງຊາຍຄົນໜຶ່ງເນາະວ່າ ໃນວັນທີ່ເຮົາຢາກໄດ້ເຂົາມາເປັນຄອບຄົວ ເຮົາໃຫ້ຄຳໝັ້ນສັນຍາກັບເຂົາ ຍັງບໍ່ພໍນະ ໂຕໃຫ້ຄຳໝັ້ນສັນຍາກັບພໍ່ກັບແມ່ເຂົານະ ເພາະໂຕໄປສູ່ຂໍເຂົາແມ່ນບໍ່? ແມ່ນໆ. ຈາກພໍ່ຈາກແມ່ເຂົາ ແລ້ວກໍເອົາເງິນທີ່ພໍຂຶ້ນມາຫາໄດ້ນີ້ ໄປຕົກໄປແຕ່ງເຂົາຢ່າງດີ. ແມ່ນ. ຜູ້ຫຼັກຜູ້ໃຫຍ່ຮັບຮູ້ ຮັບຮູ້ໝົດເລີຍ. ແຕ່ໃນວັນໜຶ່ງເມຍໂຕໄປຢູ່ບ້ານປຸບ ໂຕກັບໃຊ້ ເຂົາເອີ້ນຫຍັງ ອາລົມຊົ່ວວູບ ຫຼືວ່າຄວາມເຫັນແກ່ໂຕນະ ໃນການທີ່ໄປຈີບຜູ້ຍິງນີ້. ແມ່ນໆ ມັນປ່ຽນໄປຄົນເຮົາ. ເພາະວ່າໄອ້ເລື່ອງຜູ້ຍິງນີ້ ໃຜກໍແລ້ວແຕ່ສາມາດທີ່ຈະຫາໄດ້ ໂດຍທີ່ມີເມຍກໍຫາໄດ້ ເຮົາສະແຫວງຫານະ. ແມ່ນໆ ສະແຫວງຫາມັນ ເຮົາສະແຫວງຫາໄດ້. ແມ່ນ. ແລ້ວເຮົາຍິ່ງໄປຕົວະເຂົາອີກວ່າເຮົາບໍ່ມີເມຍ ຖ້າຜູ້ຍິງຄົນໃດທີ່ເຂົາຖືກໂສໂລກ ຖືກຊະຕາຂອງເຂົາ ກໍໃຫ້ເຮົາຈີບແມ່ນບໍ່ລະ? ແມ່ນ. ນີ້ຄືການກະທຳຄວາມຜິດທີ່ອ້າຍເຂົ້າໃຈຄຳວ່າຄັ້ງແລກແລ້ວກັນນະ ເພາະວ່າມັນກໍຮຸນແຮງເຖິງຂັ້ນຜູ້ຍິງ ແຟນເຮົານີ້ຢາກເລີກກັບເຮົາອະ. ແມ່ນ. ມັນຮຸນແຮງ. ແມ່ນ. ເຂົາວ່າບໍ່ເອົາແລ້ວເຂົາວ່າ. ເຫັນບໍ່ລະ? ອ້າຍກໍຂໍໂທດເຂົາວ່າຊິບໍ່ເຮັດແລ້ວບັດນີ້ ຢ່າ ຍອມແລ້ວວ່າຊັ້ນ. ຍອມຜິດຍອມແມ່ນ. ຍອມຜິດຍອມແມ່ນແລ້ວ ຍອມຮັບເຂົາວ່າ. ມັນຕ້ອງຍອມຮັບແຫຼະ ຄວາມຈິງຂະໜາດນີ້ ຄືວ່າ ຖືວ່າເປີດເຜີຍ. ອ້າຍນີ້ເຫັນໂຕເຂົ້າໃນໄລຊ່ອງແອັບດຳນະ ອ້າຍເວົ້າກັບບ່າວຍອດເລີຍວ່າ ໝໍອິວນະກັບໝໍຫຼັງນີ້ ບາງເທື່ອນີ້ຢ້ານຄວບຄຸມຄວາມຮູ້ສຶກບໍ່ໄດ້ ເວົ້າກັບອາຈານຍອດນະວ່າ ເພາະວ່າ ການທີ່ວ່າມີຜູ້ສາວມາໄລ່ນຳຫຼາຍໆ ທີນີ້ເຮົາກໍແຊວໄປຫຍອກໄປ ບອກ ເຮີ້ຍ ຂ້ອຍມັກເຈົ້ານະ ຂ້ອຍໂສດ ແມ່ນບໍ່? ນາທີນັ້ນກໍຄືເມຍເຮົາບໍ່ໄດ້ເບິ່ງໃນຊ່ອງນີ້ ເຂົາອາດຈະເບິ່ງກໍໄດ້ ແຕ່ເຂົາອາດຈະບໍ່ໄດ້ເຂົ້າມາທັກທາຍຫຍັງ. ແມ່ນ ມັນກໍບໍ່ທັກທາຍ ແຕ່ວ່າບ່າວຫຼັງ ບ່າວຫຼັງນີ້ແບບຄຸຍໝົດທຸກຄົນ ແຕ່ວ່າບ່າວອິວແບບຄຸຍບາງຄົນ ແບບວ່າຈ້ອງ ຄືເຮົາເນັ້ນນະ ຈ້ອງວ່າເນັ້ນຈາກຄົນນີ້ ຄືວ່າຄຸຍຄົນນີ້ໂລດນະ ບ່າວອິວເລີຍນະ. ເພາະບ່າວອິວນີ້ ເຈດຕະນາບ່າວອິວຕອນນັ້ນຄື ມັນ ໃຈເຮົາເລີ່ມນອກໄປແລ້ວ ແມ່ນ ນອກลู่ນອກທາງໄປແລ້ວ ແມ່ນ ເອີ ເຮົາເລີຍເນັ້ນຄົນນີ້ ເນັ້ນຄົນນີ້ ຄົນນີ້ຄືຄົນນີ້ເລີຍ ຄຸຍຄົນນີ້ຄົນດຽວເລີຍນະ. ເພາະສະນັ້ນ ພໍເປັນແບບນີ້ປຸບເນີ້ຍ ເຮົາກຳລັງກະທຳຜິດຕໍ່ເມຍເຮົາໂດຍແບບ ໂອ້ໂຫ ຮຸນແຮງນະ ໃນຄວາມຮູ້ສຶກອ້າຍວ່າຮຸນແຮງ ແຕ່ກະສິ່ງໜຶ່ງ ບ່າວອິວບໍ່ໄດ້ໄປຢູ່ໄປກິນນຳເຂົາຕິ? ບໍ່ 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 ຮູ້ຈັກ ຄຸຍກັນຊື່ໆ ຄືເບື້ອງຕົ້ນເນາະ ບ່າວແຈັບຢາກເວົ້ານີ້ທຸກຄົນເນາະ ກໍຄືເປັນຫຍັງບ່າວແຈັບຈຶ່ງມັກຢາກມາສອນນ້ອງວັນນີ້ ຢາກໃຫ້ນ້ອງໄດ້ຮັບໂອກາດ ແຕ່ອ້າຍແຈັບຄົນນີ້ກໍຢາກຈະໃຫ້ນ້ອງນີ້ສຳນຶກຈິງໆນະ ສຳນຶກຜິດຈິງໆ ຈາກໃຈ ບໍ່ແມ່ນແຄ່ແບບວ່າ ເຮີ້ຍ ຢ້ານຄວາມຜິດທີ່ມັນເກີດຂຶ້ນ ແຕ່ເຮົາຕ້ອງສຳນຶກຜິດ ແລ້ວກໍເລີ່ມພິສູດຕົວເອງຈາກນາທີນີ້ເປັນຕົ້ນໄປ ໃນການທີ່ຈະຢາກໄດ້ຄົນທີ່ເຮົາຮັກກັບຄືນມາ. ຄືການກ່ອນທີ່ເຮົາຈະເປັນຄອບຄົວນະ ບ່າວອິວ ມັນບໍ່ແມ່ນງ່າຍໆນະ. ບໍ່ແມ່ນງ່າຍໆເດ້. ມັນເປັນເລື່ອງທີ່ ໂອ້ໂຫ ຍາກ ເຮົາສູ້ກັນມາຕັ້ງແຕ່ເຮົາບໍ່ໄດ້ມີຫຍັງ. ແມ່ນ ອີກຄິດຢູ່ນັ້ນແຫຼະ ສູ້ກັນເພື່ອຊິໄດ້ ແບບວ່າເຮົາຊິໄປນຳແຄ່ຜູ້ຍິງຫວານຊື່ນີ້ ມັນກະຄິດ ດຽວນີ້ຄິດແລ້ວນີ້ ມັນຊິເປັນໄປບໍ່ໄດ້. ແນ່ນອນ ຖ້າເກີດວ່າເມຍເຮົານີ້ ເປັນຄົນທີ່ແບບບໍ່ເອົາຖ່ານ ໃຊ້ຄຳວ່າບໍ່ເຮັດວຽກເຮັດງານ ບໍ່ຫຍຸ້ງກັບອີ່ຫຍັງ ບໍ່ສົນໃຈນຳໂລກ ມີແຕ່ກິນມີແຕ່ທ່ຽວ ຖ້າບ່າວອິວເລີກ ບ່າວແຈັບຈະບໍ່ວ່າເລີຍນະ ຈະສະໜັບສະໜູນພ້ອມ. ແຕ່ເມຍເຮົາ ເຂົາມາຢູ່ບ້ານ ເຂົາກໍຢູ່ກັບລູກແມ່ນບໍ່? ເຂົາໄປເຮັດງານ ເຂົາໄປເຮັດວຽກເຮັດງານ ມີງານນັ້ນງານນີ້ ເຂົາໄປຂາຍຂອງຢູ່ເມືອງບ້ານນະ. ເຂົາໄປເຮັດວຽກຢູ່ບ້ານເຂົາ. ເອີ ເຂົາກໍຫາເງິນ ເຂົາບໍ່ໄດ້ເມືອຢູ່ຊື່ໆ ບໍ່ໄດ້ເມືອນັ່ງເກາະຜົວກິນ. ແມ່ນ. ວັນນີ້ຄົນທີ່ຜິດແບບ 100% ກໍຄືບ່າວອິວເນາະ. ແມ່ນ ບ່າວອິວຜິດ ຜິດຕໍ່ລູກຕໍ່ເມຍ ເພາະສະນັ້ນ ແມ່ນ ຕ້ອງສຳນຶກໃຫ້ເຖິງທີ່ສຸດ ສຳນຶກໃຫ້ເຖິງທີ່ສຸດ. ແຕ່ຢ່າງນ້ອຍໆນະ ບ່າວອິວກໍຍັງບໍ່ໄດ້ແບບພາດພັ້ງເຖິງກັບໄປໃຊ້ຊີວິດຢູ່ກັບອີກຄົນໜຶ່ງນະ. ແມ່ນ ເຮົາແຄ່ຄຸຍກັນຊື່ ແບບແຊັດຫາກັນຊຸມື້ຊຸມື້ ອັນນີ້ກໍຮູ້ສຶກຜິດແລ້ວ. ໂອ້ ມັນແນ່ນອນ ມັນຜິດຢູ່ແລ້ວ ຮູ້ສຶກຜິດແລ້ວ ເນາະ. ແຕ່ຄັ້ງນີ້ມັນເປັນບົດຮຽນອັນໃຫຍ່ຫຼວງທີ່ບ່າວອິວຕ້ອງມາຖອດຖອນຕົວເອງແລ້ວນະວ່າ ແມ່ນໆ ເຮີ້ຍ ເຮົາເຮັດຫຍັງລົງໄປ. ການທີ່ເຮົາມີຄອບຄົວແລ້ວນີ້ນະ ສົມມຸດວ່າເຮົາຄິດ ແຄ່ຄິດມັນກໍຜິດແລ້ວນະ ບ່າວອິວ. ແມ່ນ ເອົາຈິງ ແຄ່ຄິດ ແຄ່ຄິດກໍຜິດນະ. ແມ່ນ ແຄ່ຄິດເຮົາກໍຕ້ອງຫ້າມຄວາມຮູ້ສຶກແລ້ວ. ເພາະຫຍັງ? ລູກເມຍເຮົານີ້ຄືຈຸດດຽວເລີຍທີ່ເຮົາຕ້ອງຕັ້ງມົກຕັ້ງໃຈໃສ່ເນາະນະ. ຄົນອື່ນເນີ້ຍມັນເປັນເພື່ອນກັນໄດ້ ທັກທາຍໄດ້ ຖາມໄຖ່ໄດ້ ແຕ່ເມື່ອໃດກໍແລ້ວແຕ່ ເຮົາເອົາຄວາມຮູ້ສຶກໄປປົນເປື້ອນກັບຄວາມຮູ້ສຶກຂອງອີກຄົນໜຶ່ງ ອີກຝ່າຍໜຶ່ງເນີ້ຍ ມັນຄືຄວາມຜິດແລ້ວເນາະ. ແມ່ນ ຄືຜິດໄປແລ້ວ. ຜິດຕໍ່ຮີດຕໍ່ຄອງ ຜິດຕໍ່ສິນເນາະ ຜິດຕໍ່ຫຼັກທຳຄຳສອນເນາະນະ. ເພາະສະນັ້ນ ບ່າວອິວຕ້ອງທົບທວນຕົວເອງໃຫ້ເຖິງທີ່ສຸດ. ແລະ ວັນນີ້ຢາກຂໍໂອກາດກັບນ້ອງມຸ້ຍແບບໃດ? ເອົາຈິງໆເລີຍ. ຮະ? ຢາກຂໍໂອກາດກັບນ້ອງແບບໃດ? ຂໍໂອກາດໃຫ້ບ່າວອິວອີກເທື່ອໜຶ່ງຫັ້ນນະ ແບບວ່າຕໍ່ໄປຊິບໍ່ເຮັດອີກແລ້ວຫັ້ນນະ ແບບວ່າແບບມີຜູ້ແຊຜູ້ສາວນະ ຊິແບບ ຊິບໍ່ຄຸຍ ຊິບໍ່ ການອອກນອກลู่ນອກທາງແບບນີ້ ແມ່ນ ຈະຕ້ອງຢຸດນະ. ຊິຢຸດແລ້ວ ຢຸດໝົດແລ້ວ. ຄືຕ້ອງສັນຍາລູກຜູ້ຊາຍນະ. ສົມມຸດອ້າຍເຫັນອີກໃນວັນຂ້າງໜ້າ ຖ້າວ່າລູກເມຍບໍ່ໄດ້ຜິດຕໍ່ເຮົານີ້ ໂຕໄປເຮັດອີກນີ້ ຖືວ່າອ້າຍປະນາມເລີຍນະບັດນີ້. ເອີ ເພາະວ່າອ້າຍເອົາລົງໄປນີ້ເປັນຫຼັກຖານ ກໍຄືບອກສອນກັນ ບອກກ່າວກັນແຫຼະ ເພາະວ່າໃຫ້ຮັບຮູ້ ເພາະບໍ່ມີໃຜ ບໍ່ມີອ້າຍນ້ອງຄົນໃດດອກ ຢາກໃຫ້ນ້ອງນີ້ຕ້ອງໄປແບບນອກลู่ນອກທາງແລ້ວ ເລີກລາກັບຄອບຄົວ ຊຶ່ງມີລູກເປັນໂສ້ທອງຂອງໃຈນະ. ບ່າວອິວລອງຄິດເບິ່ງຢ່າງໜຶ່ງນະ ວ່າລູກຊື່ຫຍັງ? ຊື່ນ້ອງອອຍ. ນ້ອງອອຍນີ້ ລອງຄິດຄວາມຮູ້ສຶກນ້ອງອອຍນະ ລອງນຶກເຖິງຄວາມຮູ້ສຶກນ້ອງອອຍນະ. ເປັນຫຍັງອ້າຍຢ້ຳແລ້ວຢ້ຳອີກ? ເພາະວ່າຄັ້ງນີ້ນ້ອງມຸ້ຍບໍ່ໄດ້ຜິດ ບ່າວອິວຜິດ. ແມ່ນ. ອ້າຍຍັງຢ້ຳບ່າວອິວ ກໍຄືລອງຄິດເຖິງຄວາມຮູ້ສຶກຂອງນ້ອງອອຍ. ວັນໜຶ່ງເຂົາຮູ້ວ່າ ເຮີ້ຍ ພໍ່ເຮົາໄປມີຜູ້ສາວ ເຮີ້ຍ ພໍ່ນີ້ຄືເປັນທັງໄອດອນນະ ເປັນທັງພໍ່ ເປັນທັງເພື່ອນ ເປັນໄດ້ທຸກຢ່າງນະສຳລັບພໍ່ ແມ່ນບໍ່? ແມ່ນໆ. ເອີ ແຕ່ເຮີ້ຍ ມາເຮັດແບບນີ້ ລູກນັ້ນມັນເຈັບ ແຕ່ມັນເວົ້າຫຍັງບໍ່ໄດ້ ຄືເຮົາຜູ້ໃຫຍ່ເດ້ ລູກກໍເຈັບຄືກັນນະ. 6 ຂວບ 7 ຂວບ ສຳຜັດໄດ້ເລີຍນະວ່າ ຖ້າເຂົາເຫັນແມ່ເຂົາເສຍໃຈ ເຂົາຫຼັ່ງນ້ຳຕານີ້ ເຂົາໄຫ້ຂ້າງໃນນະ. ເພາະວ່າເຮົາກໍເຄີຍເດັກນ້ອຍແມ່ນບໍ່? ແມ່ນໆ. ເຮົາເຄີຍເປັນເດັກນ້ອຍ ຂະໜາດພໍ່ແມ່ເຮົາທະເລາະກັນ ເຮົາຍັງນ້ອຍ ເຮົາຍັງຮູ້ສຶກບໍ່ສະບາຍໃຈເລີຍ. ແມ່ນ ຄືກັນນັ້ນແຫຼະ. ບ່າວອິວລອງຄິດເບິ່ງນະ ຖ້າເກີດບ່າວອິວໄປເຮັດໃຫ້ຄອບຄົວແຕກແຍກເນາະ ແຕກແຍກອອກຈາກກັນໄປເນີ້ຍ ລູກ ບ່າວອິວຄິດວ່າບ່າວອິວຊິດູແລລູກໄດ້ເຕັມຮ້ອຍບໍ່? ມັນບໍ່ໄດ້ນະ. ບໍ່ເຕັມຮ້ອຍແລ້ວ. ບໍ່ໄດ້ເຕັມຮ້ອຍ. ສົມມຸດວ່າວັນໜຶ່ງບ່າວອິວເລີກກັບແຟນຈິງໆ ນ້ອງມຸ້ຍເປັນຈິງນະ ບ່າວອິວໄປມີຄອບຄົວໃໝ່ ນ້ອງມຸ້ຍໄປມີຄອບຄົວໃໝ່ ສົມມຸດນະ ນ້ອງອອຍນີ້ແຫຼະ ຄືຄວາມເຈັບປວດທີ່ບ່າວອິວຝາກໄວ້ໃຫ້ເຂົາ ທັງໆທີ່ເຂົາບໍ່ມີທາງເລືອກນະ ເຂົາບໍ່ໄດ້ຜິດຫຍັງເລີຍ ເຂົາເກີດມານີ້ກັບພໍ່ແມ່ ຈາກຄວາມຮັກຂອງພໍ່ແມ່ ແຕ່ວັນໜຶ່ງຖືກບ່າວອິວນີ້ທອດຖິ້ມໃຫ້ເຂົາດຽວດາຍ ດຽວດາຍແລ້ວ ຈະໄປມີຄອບຄົວໃໝ່ ນ້ອງມຸ້ຍມີຄອບຄົວໃໝ່ ເຈົ້າຄິດວ່ານ້ອງມຸ້ຍຊິດູແລເຂົາເຕັມຮ້ອຍ? ບໍ່ເຕັມຮ້ອຍນະ. ເຈົ້າບໍ່ເຕັມຮ້ອຍ ເຂົາຕ້ອງຢູ່ໃນຄວາມ ເຈັບປວດ ຂາດຄວາມອົບອຸ່ນຈາກຄົນເປັນພໍ່ເປັນແມ່. ຊຶ່ງບ່າວອິວພ້ອມແລ້ວທີ່ຈະເປັນພໍ່ເປັນແມ່ຄົນ ບ່າວອິວຈຶ່ງແຕ່ງງານແມ່ນບໍ່? ແມ່ນໆໆ ພ້ອມ. ແຕ່ວັນນີ້ອະ ບ່າວອິວລືມຄິດຂໍ້ນີ້ໄປອີ່ຫຼີ. ບ່າວອິວຕົກໄປການສຳຫຼວດຄວາມຮູ້ສຶກຕົວເອງ ການຈັດການຄວາມຮູ້ສຶກ ບ່າວອິວຖືບໍ່ລອບຄອບແລ້ວ. ແມ່ນ. ຖືວ່າອ້າຍຂໍຕຳໜິເນາະ. ເຮົາຜິດພາດໄປແລ້ວ ກໍບັດນີ້ກໍໃຫ້ເມຍໃຫ້ອະໄພ. ແນ່ນອນ. ໃຫ້ອະໄພແລ້ວຊິບໍ່ເຮັດຈັກເທື່ອບັດນີ້ຫັ້ນນະ. ຖ້າບ່າວອິວພິສູດຕົວເອງໄດ້ ບ່າວແຈັບກໍແນະນຳອ້າຍຄົນໜຶ່ງເນາະ ກໍຢາກໃຫ້ນ້ອງມຸ້ຍເນີ້ຍລອງພິຈາລະນາເບິ່ງ ແລ້ວກໍເບິ່ງພຶດຕິກຳຂອງເຂົາເນາະ ໃນການປະຕິບັດຕົວຂອງບ່າວອິວເນາະ ວ່າເຂົາຈະຢູ່ໃນ ຮູ້ໃນທາງໃດບໍ່ນະ. ຖ້າເຂົາພິສູດຕົວເອງໄດ້ ກໍຢາກໃຫ້ນ້ອງມຸ້ຍແບບໃຫ້ໂອກາດ ໃຫ້ນຶກເຖິງນ້ອງອອຍເປັນອັນດັບແລກໄວ້ກ່ອນ ນຶກເຖິງນ້ອງອອຍເປັນອັນດັບແລກໄວ້ກ່ອນ. ໃນເລື່ອງຂອງຜູ້ຍິງເນາະ ສົມມຸດວ່າມີໃຜກໍແລ້ວແຕ່ທັກມາ ເພາະເຮົານີ້ຄືກຳມະສິດ ໃຊ້ຄຳວ່າກຳມະສິດກໍໄດ້ກັບບ່າວອິວ. ເພາະຫຍັງ? ເຮົາກໍຕົກແຕ່ງກັນລຽບຮ້ອຍ ຜູ້ຫຼັກຜູ້ໃຫຍ່ຮັບຮູ້ເນາະ ມີທະບຽນສົມລົງສົມລົດລຽບຮ້ອຍເນາະ. ຖ້າເກີດຈະຕ້ອງພິຈາລະນາຕົງນີ້ ເຮົາເໜືອກວ່າທຸກຄົນ. ເພາະສະນັ້ນຢ່າໄປແຄໃຜກໍແລ້ວແຕ່ໃນໂລກໃບນີ້ ນະຕອນນີ້ນະ. ຖ້າເວົ້າເລື່ອງຫົວໃຈ ຂໍພຽງບ່າວອິວນັ້ນຕ້ອງພິສູດຕົວເອງເນາະ. ຢ່າງທີ່ອ້າຍບອກ ໂດຍໆ ນ້ອງອອຍຄືຄົນທີ່ສຳຄັນທີ່ສຸດນະ ບໍ່ສະເພາະແຕ່ບ່າວອິວນະ ບ່າວຕົ້ນ ຫຼືໃຜກໍແລ້ວແຕ່ ນ້ອງອອຍກໍຄືຄົນທີ່ສຳຄັນ ຄືຫຼານເຂົາ ແມ້ກະທັ່ງອ້າຍເອງກໍຄືຫຼານເນາະ. ບໍ່ຢາກໃຫ້ນ້ອງອອຍນີ້ຕ້ອງມາພົບບັນຫາຂາດຄວາມອົບອຸ່ນຈາກພໍ່ແມ່ນະ. ໃນວັນນີ້ອ້າຍກໍສຳຜັດໄດ້ວ່າ ນ້ອງອິວກໍສຳນຶກນະ ທຸກຄົນບອກວ່າສຳນຶກ ໂດຍ ເພາະວ່າ ໂດຍ ສຳນຶກແລ້ວ. ປົກກະຕິນ້ອງອິວຈະເປັນຄົນທີ່ບຸກຄະລິກລ່າເລີງ ສະໜຸກສະໜານ ແຕ່ວ່າໃນວັນທີ່ຖືກມໍລະສຸມຊີວິດຈາກຄວາມຜິດພາດຂອງເຂົາ ເຂົາກະມີຄວາມເສົ້າໃຈນະ ເພາະວ່າ ແມ່ນໆ ມັນກະກັບໄປແກ້ໄຂຕົງຈຸດນັ້ນບໍ່ໄດ້. ແມ່ນ ແຕ່ວັນນີ້ໃຫ້ເປັນບົດຮຽນນະ ໃຫ້ນ້ອງເປັນບົດຮຽນນະ ໃຫ້ເລີ່ມພິສູດຕົວເອງຕັ້ງແຕ່ວັນນີ້ເນາະ ໃຫ້ເກັບເງິນເກັບຄຳ ມີຫຍັງກໍສົ່ງໃຫ້ລູກເມຍ ພິສູດຈົນເຂົາໃຫ້ໂອກາດເຮົາແຫຼະນະ. ໂອເຄ ຢ່າທໍ້ຖອຍ ຢ່າທໍ້ຖອຍ ອ້າຍໃຫ້ກຳລັງໃຈເນາະ ໃນຄັ້ງນີ້ອ້າຍໃຫ້ກຳລັງໃຈ ອ້າຍບໍ່ໄດ້ວ່າໂທດໂຕແບບວ່າ 100% ເນາະ ອ້າຍຄິດວ່ານີ້ຄືການຜິດພາດນະ. ແຕ່ຖ້າມີຄັ້ງໜ້າເນີ້ຍ ອ້າຍບອກເລີຍ ອ້າຍກໍບໍ່ໄດ້ໃຫ້ອະໄພຄືກັນເນາະ. ຄັ້ງນີ້ເປັນຄັ້ງດຽວ ແລະເປັນຄັ້ງສຸດທ້າຍ. ຄັ້ງໜ້າຊິບໍ່ມີແລ້ວ ຄັ້ງໜ້າ. ແນ່ນອນ. ຂໍສັນຍາເລີຍວ່າຊິບໍ່ມີຄັ້ງໜ້າແລ້ວນະ ແບບນີ້ນະ. ຖ້າຄລິບວິດີໂອນີ້ນ້ອງມຸ້ຍເຫັນເນາະ ອ້າຍກະບໍ່ໄດ້ວ່າມາໃຫ້ນ້ອງມຸ້ຍຕ້ອງໃຫ້ໂອກາດອິວເລີຍທີດຽວເນາະ. ຢາກໃຫ້ນ້ອງມຸ້ຍລອງພິຈາລະນາເຖິງນ້ອງອອຍກ່ອນເນາະ ພິຈາລະນາເຖິງນ້ອງອອຍກ່ອນ ແລ້ວກະສິ່ງຕ່າງໆທີ່ມັນເກີດຂຶ້ນ ນັບຈາກນີ້ບ່າວອິວຈະສາມາດທີ່ຈະພິສູດຕົວເອງໄດ້ສ່ຳໃດຫັ້ນນະ. ທີນີ້ທີ່ເຫຼືອກໍແລ້ວແຕ່ນ້ອງມຸ້ຍຈະພິຈາລະນາເນາະຫັ້ນນະ. ແລະກະຢ້ຳອີກເທື່ອໜຶ່ງ ໃຫ້ບ່າວອິວຕ້ອງພິສູດຕົວເອງໃຫ້ໄດ້ ຕ້ອງຕັດທຸກສິ່ງອອກໃນຊີວິດໃຫ້ໄດ້ ໃຫ້ເອົາຄອບຄົວ ຄອບຄົວຄືສິ່ງສຳຄັນທີ່ສຸດນະ ບ່າວອິວ ສຳຄັນທີ່ສຸດໃນຊີວິດເຮົາແຫຼະ. ເພາະວ່ານອກຈາກພໍ່ແມ່ແລ້ວກໍຄືຄອບຄົວທີ່ເປັນຫຼັກນະ. ບ່າວອິວຈະບໍ່ມີຄວາມສຸກ ບໍ່ມີຮອຍຍິ້ມແນ່ນອນ ຖ້າເກີດວັນໜຶ່ງຜ່ານໄປນີ້ ນ້ອງບ່າວອິວຂາດລູກຂາດເມຍໄປ ຄົນທີ່ເຄີຍຢູ່ຄຽງຂ້າງ ເຄີຍຊັບພອດຊຶ່ງກັນແລະກັນເນາະນະ. ກະຖືວ່າຄລິບນີ້ກະຖືວ່າເປັນຄລິບ ໃຊ້ຄຳວ່າພິເສດເນາະ ທີ່ອ້າຍສອນນ້ອງແລະກັນເນາະ ໃນຄວາມຜິດພາດຂອງນ້ອງ. ຖືວ່ານັບຈາກນີ້ກະລໍເບິ່ງເນາະ ບ່າວອິວຈະພິສູດຕົວເອງໄດ້ສ່ຳໃດ. ມື້ນີ້ກະຂອບອົກຂອບໃຈເນາະ ໃຫ້ຕັ້ງໜ້າຕັ້ງຕານະນ້ອງ. ໂອເຄຄັບທຸກຄົນ ຜົມກໍຝາກໄວ້ປະມານນີ້ ລາທຸກຄົນໄປກ່ອນ ສະຫວັດດີຄັບ. ສະບາຍດີບ່າວອິວ.